မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇတႆးပဝ်ႇလႅင်းၼႆၶႃႈၼေႃႈ။ ၶၢဝ်ႇတႆးပဝ်ႇလႅင်းၵေႃႈ တေမီးတင်းႁူဝ်ၶေႃႈ ဢၼ်ၽြႃးပဵၼ်ၸဝ်ႈဢွၵ်ႇၵႂႃႇႁႃတြႃးၼႆၶႃႈၼေႃႈ။ ဝၢႆးသေၽြႃးပဵၼ်ၸဝ်ႈလႆႈဢဝ်ထၢတ်ႇလွင်ႈၼမ်ႉၵႂႃႇယဝ်ႉၼၼ်ႉၼႆၶႃႈၼေႃႈ ထူၼ်ႈၵသႄလႆၶိုၼ်ႈၵႂႃႇၸွမ်းၼမ်ႉၼႆၶႃႈၼေႃႈ။ ဢမ်ႇလႆႈလႆလူင်းၶႃႈၼေႃႈ လႆၶိုၼ်ႈၶႃႈၼေႃႈ။ ၸဝ်ႈၵေႃႈဝႃႈ ပေႃးဢမ်ႇႁူႉႁၼ်ၸႅင်ႈတြႃး တေဢမ်ႇလုၵ်ႉဢွၵ်ႇၸၢၵ်ႇတီႈၼင်ႈဢၼ်ၼႆႉၼႆၶႃႈၼေႃႈ။ ၸဝ်ႈၵေႃႈလႆႈမႃးၼင်ႈတြႃးၼႆၶႃႈဝႃႈ။ ၽိူဝ်ႇမႃးၼင်ႈတြႃးယဝ်ႉ သမ်ႉမႃး သမ်ႉႁၼ် သမ်ႉမၢၼ်ႇၼၼ်ႉမႃးယႃႉမႃးၵဝ်းၶႃႈဝႃႈၼေႃႈ။ မၢၼ်ႇၼႆႉမႃးယႃႉမႃးၵဝ်းၶႃႈဝႃႈ။ ၵမ်ႈပွမ်တူဝ်ႁဵတ်းၽူႈယိင်းႁႂ်ႈႁၢင်ႈလီႁၢင်ႈလဝ် မႃးၵွတ်ႇမႃးၵဵဝ်ႇၼႆၶႃႈဝႃႈ။ ၸဝ်ႈၽြႃးၵေႃႈ သမ်ႉဢမ်ႇပဵၼ်ႁိုဝ်ၼႆဝႃႈ ယႃႉၸိူင်ႉႁိုဝ်ၵေႃႈ သမႃႇထိၵေႃႈဢမ်ႇတႅၵ်ႇလႆႈၼႆၶႃႈဝႃႈ။ ၽိူဝ်ႇၵမ်းၼႆႉ ၵမ်းၼႆႉ ဢဝ်တပ်ႉသိုၵ်းမႃးပႃးၶႃႈဝႃႈ။ ၵမ်းၼႆႉ ဢဝ်တပ်ႉသိုၵ်းယႂ်ႇ တပ်ႉသိုၵ်းလူင်လူင်မႃးပႃးၶႃႈဝႃႈ။ ၵမ်းၼႆႉ ဢဝ်ႁွၵ်ႇဢဝ်လၢပ်ႇၼၼ်ႉ ထိုမ်ႈၶဝ်ႈမႃးၶႃႈဝႃႈ။ ဢၼ်ပဵၼ်ၶုၼ်ၽီ ဢၼ်မႃးၼင်ႈၸွမ်း ဢၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ လႆႈပၢႆႈၶႃႈဝႃႈ ပၢႆႈဢွၵ်ႇၵႂႃႇ ပေႃးသုတ်းၶွပ်ႇၸၵ်ႉၵဝၢၼ်ႇၼႆၶႃႈဝႃႈ သုတ်းၶွပ်ႇၸၵ်ႉၵဝၢၼ်ႇၼႆၶႃႈဝႃႈ။ လိူဝ်တႄႉၽြႃးပဵၼ်ၸဝ်ႈပႃးလဵဝ်ၵူၺ်းၶႃႈဝႃႈ။ ပိူဝ်ႈၵမ်းၼႆႉ ၽြႃးပဵၼ်ၸဝ်ႈၼၼ်ႉၵေႃႈ ၼိူင်ႈလူၺ်ႈပႃႇရမီႇ ပႃႇရမီႇၼႆႉ လႆႈသႃႇသူမ်မႃးၼမ်ၼႃႇယဝ်ႉၼႆၵေႃႈ ဢၼ်ပဵၼ်ႁွၵ်ႇပဵၼ်လၢပ်ႇ ဢၼ်ပဵၼ်ၽႆးၸိူဝ်းၼၼ်ႉ ထိုမ်ႈလူင်းမႃးၵေႃႈ သမ်ႉဢမ်ႇ မႃးတူၵ်းမႃးၵေႃႈ သမ်ႉဢမ်ႇပဵၼ်သင်ၶႃႈဝႃႈ။ ၵၢႆပဵၼ်မဵတ်ႉၽူၼ် ပဵၼ်တွၵ်ႇမႆႉ မႃးလူႇတၢၼ်းပႅတ်ႈတိုၵ်းတိုၵ်းၶႃႈဝႃႈ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇပေႉလႆႈၶႃႈဝႃႈ ဢမ်ႇပေႉလႆႈဢႃႇၼုၽၢပ်ႈၶွင်ၽြႃးပဵၼ်ၸဝ်ႈၶႃႈဝႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ သမ်ႉဢမ်ႇပေႉလႆႈၶႃႈဝႃႈ။ ၽိူဝ်ႇၵမ်းၼႆႉ မၢၼ်ႇၼႆႉၵေႃႈ ႁိုဝ်ယဝ်ႉၶႃႈဝႃႈ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇပေႉလႆႈၼႆၶႃႈဝႃႈ။ ၽိူဝ်ႇၵမ်းၼႆႉ ၶိုၼ်းမႃးလၢတ်ႈၶႃႈဝႃႈ ၶိုၼ်းဝႃႈ ၸဝ်ႈသိတ်ႉထတ်ႉထၼႆၶႃႈဝႃႈ ဢၼ်ပလၢင်ႇဢၼ်ၸဝ်ႈၼင်ႈယူႇၼၼ်ႉ မၼ်းၵိူတ်ႇမႃးၸၢၵ်ႇပႃႇရမီႇၶွင်ၵဝ်ၶႃႈၼႆဝႃႈ။ ၵဝ်ၶႃႈလႆႈသႃႇသူမ် ဢၼ်ၼၼ်ႉမၼ်းပဵၼ်ၶွင်ၵဝ်ၶႃႈဢေႃႈ မၼ်းဢမ်ႇၸႂ်ႈၶွင်ၸဝ်ႈၼႆ ႁႂ်ႈၸဝ်ႈလုၵ်ႉပၼ်ၶႃႈဢိတ်းလူးၼႆၶႃႈဝႃႈ။ ၽြႃးပဵၼ်ၸဝ်ႈၵေႃႈ သမ်ႉဢမ်ႇလုၵ်ႉ။ ၽြႃးပဵၼ်ၸဝ်ႈလၢတ်ႈဝႃႈ ပလၢင်ႇဢၼ်ၼႆႉၼႆၶႃႈဝႃႈ မၼ်းၵိူတ်ႇမႃးလူၺ်ႈပႃႇရမီႇၶွင်ၶႃႈၼႆဝႃႈ မီးၵူၼ်းမႃးလူႇတၢၼ်းပၼ်ၶႃႈၼႆၶႃႈဝႃႈ မၼ်းၵိူတ်ႇမႃးၸၢၵ်ႇပႃႇရမီႇၶွင်ၶႃႈၵူၺ်းၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ သမ်ႉဢမ်ႇယွမ်းလုၵ်ႉ။ ၵမ်းၼႆႉၵေႃႈ ၸီႉၼႃႈတမ်ႇတႃၽြႃးၶႃႈဝႃႈ ဢမ်ႇၸႂ်ႈၼႆဝႃႈ ပလၢင်ႇဢၼ်ၸဝ်ႈၼင်ႈယူႇၼၼ်ႉ မၼ်းပဵၼ်ၶွင်ၶႃႈၼႆဝႃႈ။ ၵမ်းၼႆႉၵေႃႈ ပေႃးဢမ်ႇယုမ်ႇၵေႃႈ ထၢမ်တူၺ်းၸဝ်ႈမႄႈထေႃးရၼီးၶႃႈလႄႈၼႆဝႃႈ။ ၽိူဝ်ႇၵမ်းၼႆႉ ႁွင်ႉၸဝ်ႈမႄႈထေႃးရၼီးလူင်းမႃး ၸဝ်ႈမႄႈထေႃးရၼီးၵေႃႈ သမ်ႉလူင်းမႃးတႄႉၶႃႈဝႃႈ။ ၽိူဝ်ႇလူင်းမႃးယဝ်ႉၵွၼ်ႇၼႃႇ ပေႃးဢမ်ႇယုမ်ႇၵေႃႈ တူၺ်းၶႃႈလႄႈၼႆဝႃႈ။ ၵမ်းၼႆႉ ဢၼ်ပဵၼ်ၸဝ်ႈမႄႈထေႃးရၼီးၼႆႉၵေႃႈ ဢၼ်ၼႆႉၵိူတ်ႇမႃးၸၢၵ်ႇပႃႇရမီႇၶွင်ဢၼ်ပဵၼ်ၽြႃးပဵၼ်ၸဝ်ႈသႃႇသူမ်မႃးဝႆႉၼႆၶႃႈဝႃႈ။ ၵဝ်ၶႃႈတိုၵ်ႉၵဵပ်းၼမ်ႉဢၼ်ၼႆႉ ၼမ်ႉဢၼ်ၽြႃးပဵၼ်ၸဝ်ႈလႆႈသႃႇသူမ်ပႃႇရမီႇၼၼ်ႉၶႃႈၼေႃႈ။ ၵဝ်ၶႃႈတိုၵ်ႉၵဵပ်းဝႆႉၼႂ်းၶူၼ်ႁူဝ်ၵဝ်ၶႃႈယူႇၼႆဝႃႈ လူတ်ႈလူင်းမႃးၶႃႈဝႃႈၼေႃႈ။ လူတ်ႈၼမ်ႉၶူၼ်ႁူဝ်လူင်းမႃး ၽတ်ႉမၢၼ်ႇၸိူဝ်းၼၼ်ႉၵေႃႈ ပိၼ်ႇလူင်းၵႂႃႇမူတ်းၶႃႈဝႃႈၼေႃႈ။ မၢၼ်ႇၸိူဝ်းၼၼ်ႉၵေႃႈ လႆၸူမ်းၼမ်ႉၵႂႃႇမူတ်းၶႃႈဝႃႈၼေႃႈ။ ၶႃႈမီးလၢႆးသူတ်းၶၢဝ်းယၢမ်း 10 မူင်းတေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူၸဝ်ႈႁၼ်ႁုပ်ႈၽၢပ်ႈၶႃႈ ပဵၼ်ဝူင်းပဵၼ်ဝူင်းၼၼ်ႉ ၶႂ်ႈတိတ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်ထိူင်းၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းၵၼ်ပႃးၽွင်ႈၶႃႈၼေႃႈ။ ၽၢၵ်ႇတိတ်းတၢမ်းတင်း ၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉ ၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ တၢင်းၾဵတ်ႉပုၵ်ႉ ၸိုဝ်ႈႁွင်ႉ ၸၢႆးပဝ်ႇလႅင်းၶႃႈၼေႃႈ ပဵၼ်လိၵ်ႈတႆးၼႆၶႃႈၼေႃႈ။ တၢင်းတိၵ်ႉတွၵ်ႉ သမ်ႉပဵၼ်ဝႆႉလိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ တၢင်းယူႇထုပ်ႉ သမ်ႉပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ၶူၼ်ႉၵၼ်လႆႈၶႃႈ ၵူႈၵေႃႉၶႃႈၼေႃႈ။ တၢင်းယူႇထုပ်ႉၶႃႈ ၵူၼ်းတိတ်းတၢမ်းတိုၵ်ႉဢေႇၼႃႇၼႆၶႃႈၼေႃႈ။ ၸွႆႈတိတ်းတၢမ်းၵၼ်ပႃးၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။